ደለ ዲብ ህሌኩም ዒድ ወበኪት ወስዒድ ዲብ ንተምኔ እግልኩም፣ እግል ዮም ምሴት ለአዳለ አክባር እግል ንቀድም እግልኩም ቱ። ከእሰልፍ ለዐባይ ርእሱ እግል ንቀድም። ዒድ አልአድሓ አልሙባረክ እብ ነያረት ተዐያዳ። ዶር ወመሻረከት ሸባብ ዲብ ኩሉ በራምጃት ዐማር እግል ልትቀደም መትፋቀድ ትቀደማ። ሳምን ውሕዳት ርያደት ቅዋት ድፋዕ ኤረትርያ ሰርገለት። መጅልስ አምን መነጀመት መጅልስ ቅራን እብ ቃድየት ፈጊር ዴሽ ሕፍዝ ሰላም ምን ማሌ ሀድጋ። ማሌ 27 ጁን ዲብ ሜክሲኮ እበ ገብአ ዐዚግ 14 ነፈር ተዐዘገው። ዲብ ካናዳ ቅያስ ካርቦን ዳይኦክሳይድ ክምሰል ዜዳ ተሐበራ። አርእስ አክባር ታብዕ ጸንሐኩም፣ አዜ ዲብ ተፋሲል አክባር እግል ንትዐዴ ቱ። ዒድ አልአድሓ አልሙባረክ ናይ ሰነት 1444 ሂጅርያ ዮም 10 ዙልሕጃ በህለት 28 ጁን እብ ነያረት ተዐያዳ። እት መዲነት አስመራ ሜዳን ሄለል ሰብተምበር ውቁላም ሰብ ሰልጠት ሕኩመት ወጀብሀት ዲብ ኤረትርያ ለመርከዞም ሱፈራእ ወብዕዳም ዲፕሎማሲይን ወእብ አላፍ ለልትዐለቦ ሙእምኒን ዲበ ሻረከው ዲበ ዓደት ሰላት ሕበር ገብአት። ሙፍቲ ኤረትርያ ሼክ ሳልም እብራሂም አልሙክታር ዲበ አስመዐዋ ተርጀመት ዒድ ወልእከቱ ለሸርሐው ዲበ ክጥበት ዒድ አልአድሓ ሰዋልፍ ወመሳዋት እተ ክምሰልሁመ ሰላም ምስል ኖስከ ወድዋርከ ለትወደ ዲቡ ክምሰልቱ ሸርሐው። ሼክ ሳልም መስተዕምረት ቅዋት ኢትዮጵያ ዲብ መአንበት 1970ታት ዲብ ሀብረንቃቃ ምዴርየት ዔለ በርዕድ ለወደው 57 አብርየ ኤረትርይን ለአፍነ ጀራይም ዲብ አምዕል ዒድ አልአድሓ ክምሰል ዐላ፣ እሊ ክፋል ናይላ ጀላብ ወጠን ወሕርየት ለአዳፍዐ ዐውል ቃሊ ክምሰልቱ እንዴ ሸርሐው፣ እሊ ጀራይም እሊ ለእንፋቀድ እቡ እግዳ ሰበብ እግል ንሕዘን ወአከር እግል ንጽበጥ እንዴ ኢገብእ፣ ዲበ ሐልፈ ወክድ ለጀረ ዲብነ ጀራይም እስትዕማር ዲብ እንፋቅድ፣ ለእብ እስትሽሃድ ቃሊ ለረከብናሀ ሕርየት ወሕሽመት እግል ንሕፈዝ ወአማነት ክምሰል ብና ወራዐዮት ዓይላት ሹሀደ ህዬ መስኡልየት ክሉ ክምሰልቱ እግል ንፍቀድ ክምሰልቱ አብርሀው። ሙፍቲ ኤረትርያ ሼክ ሳልም እብራሂም አልሙክታር ዲበ ገብአ ዲብ ዐድ ወካርጅ ለሀላ ሸዐብ ኤረትርያ እብ ዓመት ዲብ ዓቅቢት ወብነ ወጠን ለህለው ፍራስ ቅዋት ድፋዕ ኤረትርያ ህዬ አሰናይኩም ቤለው። ለዓደት ዲብ ናይ ሕበር ሰላት ለአሻረከው ሰላም ወዓፎ ሕድ ወትምኔት ሰኔት እበ ተመት። ለለአደምዕ ዶር ወመሻረከት ታመት ሸባብ ዲብ ክሉ በራምጃት ዐማር ወጠን እግል ልትአከድ ወልትደቀብ፣ እት ክሉ ድዋራት ለአሻቁ ሸባብ ከዋድር ተእሲሮም እግል ለዓቡ ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን ትላካ። አሰይድ ሳልሕ እለ ሊካ ለቀደማ ዲብ ዮም 24 ጁን ዲብ ክለን ምዴርያት አቅሊም ጋሽ በርካ ለአሻቁ ሸባብ መስኡሊን መሕበር ወጠን ሸባብ ወደረሰ ኤረትርያ ዲብ ምዴርያት ዲበ ወደዩ ህድግ ቱ። እተ ዲብ ባርንቱ ለገብአ እጅትማዕ መሕበር ወጠን ሸባብ ወደረሰ ኤረትርያ ዲብ ወቀሎት ፈሀም ሸባብ እንዴ ረከዘ ወድዩ ለጸንሐ ወራታት፣ ዲበ ሐልፈ መራሕል ዲብ ሕፍዘት ስያደት ወበራምጃት ዐማር ዶር ክምሰል ዐለ እግሉ እንዴ ሐበረ፣ እተ መጽእ ወክድ ዶር ሸባብ ከዋድር ዲብ ወጀሆት ወሜርሒት ሕስር ፍንቱይ ክምሰል ለአትሐዝዩ ወድሐ። እት ፈርዕ መሕበር ወጠን ሸባብ ወደረሰ ኤረትርያ መስኡል ስያሰት ወተንዚም አሰይድ ማሪቆስ ግርማጼን እብ ጀሀቱ፣ እታ መናሰበት ዲብ ደረጀት ምግባይት ካድር ለአደሐረው ወካይል ሸባብ አሰናይኩም ሐቆለ ቤላ ለደርሰው ለአርአው ሕስር ሐመዳ። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ ዲበ አስመዐያ ከሊመት ካቲመ፣ ለእብ ደረጀት ካድር በክት ሜርሒት ራክባም ለህለው ሸባብ እብ ክሉ መቃይስ ተእሲር እግል ሊደው ወብዕዳም ሸባብ እግል ልወጅሆ እግል ልክደሞ እንዴ አትፋቀዳ፣ እዳረት አቅሊም ምነ ለልጠለብ እግል ቲደ ክምሰልቱ አከዳ። ርያደት እግል ኩሉ መዳላይ እበ ልብል ሰቅራት መደት ወሬሕ ለአተላሌ ሳምን ርያደት ውሕዳት ቅያደት ምፍጋር ጸሓይ ዲብ ዮም 25 ጁን ዲብ ስታድዩም ዐሰብ ተመት። እት ዓዳት ለካቲመ ቃእድ ቅያደት ምፍጋር ጸሓይ ብርጋደር ጀነራል አብርሃም ዐንዶም እተ አስመዐ ከሊመት፣ ወራታት ዓዳት ወርያደት ክፋል ናይላ በቃዓት ወመዳላይ ቅዋት ድፋዕ ኤረትርያ እግል ሊዚድ ለአገብእ ጅህድ ክምሰልቱ እንዴ ሐበራ፣ ምን ወክድ ዲብ ወክድ ለትትነዘም ሳምን ርያደት ዲብ እሊ መጃል እሊ ዶር ዐቢ ክምሰልባ ሸርሐ። ውሕዳት ለአርአያሁ ሸረፍ ርያደት ለሐመደ ብሪጋደር ጀነራል አብርሃም ዐንዶም እበ ትወቀለት ክምሰል ልተላሌ አከደ። ቃኢድ ሀይአት አትፋዝዖት ወሐብሬ ቅያደት ምፍጋር ጸሓይ ካፕቴን በረኸት አብ ኤልያስ ዲበ ቀደመዩ ተቅሪር፣ ወሬሕ እብ ተማሙ ዲብ መዳይን ባጽዕ ወዐሰብ ለገብአ ሳምን ርያደት ትልህየ ኩረት እገር፣ ቮሊቦል፣ አትሌቲክስ፣ ሐምስ ወተንሺን ለትከምክም ክምሰል ዐለት፣ ምን ውላድ ወአዋልድ 10 ፈሪቅ ክምሰል ሻረከው ዲበ እንደ ሸርሐ፣ ፍንጌ ፍራቅ ለአትረአ ናይ መጃገረት ምራድ እንደ ሐመዳ፣ ዲብ መዳይን ባጽዕ ወዐሰብ ለህለያ መአሰሳት ሕኩመት ዲብ ሰርገሎቱ ዶር ዐቢ ክምሰል ቀደመየ ሐበራ። እት ደንጎበ ዲብ ኩረት እገር ምን ውላድ ፈሪቅ ዋልታ፣ ምን አዋልድ ህዬ ፈሪቅ ራስ ዱሜራ፣ ዲብ ቮሊቦል ምን ውላድ ፈሪቅ ፍልፍል፣ ምን አዋልድ ፈሪቅ ቢሻ፣ ዲብ አትሌቲክስ ምን ውላድ ፈሪቅ ድራጎን፣ ምን አዋልድ ህዬ ፈሪቅ ቢሻ፣ ዲብ ሐምስ ምን ውላድ ፈሪቅ መረብ፣ ምን አዋልድ ህዬ ፈሪቅ ድራጎን ወዲብ ተንሺን ምን ውላድ ፈሪቅ ፍልፍል፣ ምን አዋልድ ህዬ ፈሪቅ ራስ ዱሜራ ልትዐወቶ ዲብ ህለው፣ ፈሪቅ ድራጎን ዲበ ሳምን ርያደት ለሔሳ እንደ ገብአ ሰርጋ። እት አቅሊም ጋሽ በርካ ስካን ምዴርያት ገሉጅ ወመንሱረ እግል ዓይላት ሹሀዳ ሰዳይት ማል ወደው። እብ አሳስ እሊ ስካን ሽቢህ መዲነት ገሉጅ 160,000 ናቅፋ ሰዳይት ወዱ ዲብ ህለው፣ አሚነ እዮብ ላልትበህል ምን ስካን ለሽቢህ መዲነት 10,000 ናቅፋ፣ ክለን እዳራት ደዋይሕ ምዴርየት ገሉጅ ህዬ 900 ኩንታል እክል ትበርዐው። እምበል እሊ መትነዛም ሸባብ ሸቃለ ምዴርየት መንሱረ ለአፍገረዩ 60,000 ናቅፋ እግል ሰማን ዓይለት ሹሀዳ ካፈላ። ከሓይሳም ወሓይሳት መተቅብላትና ለአዜ ታብዑ ጸንሐኩም አክባር ቀበት ዐድ ሐቆ ለመትዐደይት ሙሲቀት ህዬ እብ አክባር ካርጅ እግል ንምጸኩም ቱ። መጅልስ አምን መነዘመት መጅልስ ቅራን እብ ቃድየት ፈጊር ዴሽ ሕፍዝ ሰላም ምን ማሊ እግል ልህደግ ክምሰል አንበታ ትሸርሐ። ለመጅልስ እሊ ለሐበረ ሕኩመት ማሊ ለቅዋት ካርጅ መሃሙ እግል ለአትምም ዲበ ሐልፈያ ምዕላት ሐቆለት ላኬት ቱ። አንፋር መጅልስ አምን እበ ቃድየት ለትመጽእ ሳምን እግል ልሳውታ መስኢት ገብእ። ሕኩመት ማሊ ዲብ ዐዳ ለሀለ ዴሽ ሕፍዝ ሰላም ዲብ ክርዓት እርሃብ ለቀደመዩ ዶር ክምሰል ይዐላ እንደ ሐበረት፣ አጊድ እግል ልፍገር ትትላከ ህሌት። ዲብ እለ ሐቴ ምን ድወል ምውዳቅ ጸሓይ አፍሪቅያ ላተ ዐድ እግል ግድላ ድድ እርሃብ እበ ትብል ምስምሳ፣ ምን ሰነት 2013 አላፍ አንፋር ዴሽ ሕፍዝ ሰላም ፍሩራም ክምሰል ህለው ልትአመር። ምናተ ሓለት አምን ማሊ ዲብ ተአከ ምን ኢገብእ ዲብ ተሐይስ ክምሰል ኢመጸት ለመንጠቀት ምውዳቅ ጸሓይ አፍሪቃ ምን ቅሩብ ለደሉ ጅሃት ሸርሖ። እት ማሊ ለዐለ ዴሽ ፈረንሳ ለሐልፈት ሰነት እብ አማውር ሕኩመት ማሊ ቅፈቱ እንደ ራፍዓ ክምሰል ፈግረ ለልትፈቀድ ዲብ ገብእ፣ እብ ስም ሕፍዝ ሰላም ዲብ ለትፈናተ ድወል ለገብእ መትአታታይ ካርጅ ሰበብ መሻክል አምን ገብእ ክምሰል ሀላ ልትአመር። ማለ 27 ጁን ዲብ ሜክሲኮ ለገብአ ዐዚግ 14 አንፋር አምን ዲብ ሕኩመት ወሸዐብ ሸቀላት ከልቀ። ለዲብ ውላየት ቺያፓስ ለተዐዘገው አንፋር አምን እግል ልትረከቦ ዐመልያት ፋይሕ ገብእ ክምሰል ሀላ ትሸርሐ። ሕኩመት ሜክሲኮ እግል ሰርገለ ዐመልያት ዲበ ባካት እዋን ብጻዕ ዕልንት ህሌት። እት ሜክሲኮ ዐዚግ ሰልፉ ምንመ ኢገብእ እሊ ናይ አዜ ለአከ ክምሰልቱ ሰብ መዝ ለዐድ ለሐብሮ። ዐደዮት ሙከደራት ምን አግደ መሻክል አምን ሜክሲኮ ጋብእ ክምሰል ሀላ ተቃሪር ለአፍህም። እት ካናዳ ነድዳዕ ለአሰበብዩ ቅያስ ብዝሒ ካርቦን ዲኦክሳይድ ዲብ ናይ ሰልፍ ስስ ወሬሕ ናይ ሰነት 2023 ለትወቀለ እንደ ገብአ ክምሰል ሰጀለ ትሸርሐ። እብ አሳስ ተቃሪር እትሎም ስስ ወሬሕ ዝያድ 600 ሚልዮን ቶን ካርቦን ዲኦክሳይድ ዲብ ጀው ክምሰል ተሓበረ። እሊ ህዬ ሐድ 90 ምእታይት ናይላ ዲብ ሰነት 2021 ለሳደፈ ክምሰልቱ ተአመረ። ክስሒ ጀው ዲብ ሐልፈ 21 ሰነት ዲብ ካናዳ ምናትራ ለለመስል ዛሂራት ለአከ ክምሰልቱ ልትሀደግ። ለዛሂረት ዲብ ገሌ ክፋላት አሜሪካመ ክምሰል ሳደፈት ልትሐበር ጸንሐ። እት ካናዳ ሐድ 500 ብቆት ነድ ክምሰል ሳደፈያ ሰር ምኑ ሌጠ ህዬ ዲብ ሐን መራቀበት ክምሰል ወዐላ ተአመረ። እበ ሳደፈት ብቆት ነድ ድባዕ ሐድ 7.5 ሚልዮን ሄክታር ድባዕ ዲብ ጨበል ክምሰል በደላ ተቃሪር ለአፍህም። ከሓይሳም ወሓይሳት መታቅብላትና አክባር እንዴ ኢነአተምም እግለ አክባር ለሓልፈዮም ርእስ አክባር እግል አትፋቅደኩም። ዒድ አልአድሓ አልሙባረክ ዮም እብ ነያረት ተዐየዳ። ዶር ወመሻርከት ታመት ሸባብ ዲብ ክሉ በራምጃት ዐማር እግል ልትወቀል ሊከት ቀደመት። ሳምን ውሕዳት ርያደት ቅዋት ምፍጋር ጸሓይ ዲብ ዮም 25 ጁን ተመት። መጅልስ አምን መነዘመት መጅልስ ቅራን ዲብ ቀድየት ፈጊር ዴሽ ሕፍዝ ሰላም ምን ማሊ እግል ህልቅ አንበታ። ዲብ ሜክሲኮ 14 ነፈር ክምሰል ተዐዘገው ሸርሐ። እት ካናዳ እብ ሰበብ ነድባዕ ዐደድ ካርቦን ዳይኦክሳይድ ክምሰል ዜዳ ተአመራ። ከቅድም ሓይሳም ወሓይሳት መታቅብላትና ኩለ ዓም ወአንቱም ብኬር ዲብ እብል ለእግል ዮም ምሴት ዱሉይ ዐለ አክባር እትላ ትማም ህሌነ። ምስለ ተለ በራምጃትና ምሴት በኪተት ንተምነ እልኩም።